ཀ་ས་ཇུ། ཏེ་ནེ་ཡང་ང་ཏང་ངི་མདང་ནེ་ཏེ་ནེ་ནཱ་ལེནྡྲའི་འཕྲོས་པོ་ད་དེ་རིང་དང་ཐོ་རེ་ང་ཏང་མཇུག་བསྡུ་ཅེས་ཅན་ལེ། ཅི་ཞུ་ན་བདེན་པའི་ད་མ་ནེ་མང་པོ་མ་ནེ་ཞུ་རྒྱུ་མང་པོ་འདུག། ཨིན་ནའང་ད་ང་ཏང་འདུམ་བདེ་བའི་ཅོས་ཏེ་ནང་ཐོ་རེ་ཏེ་ནེ་ང་ཏང་ངི་ཚར་བཅུག་ཅེས་སི་བརྩོན་འགྲུས་ཅོ་ཨིན། ད་དེ་རིང་ཏེ་ནེ་ནཱ་ལེནྡྲའི་པཎ་གྲུབ་གྲགས་ཅན་སུ་སུ་རིགས་སྐྱོད་ཀྱག། ད་ཏེའི་སྐོར་ལ་ང་ཏང་ཙ་པིག་ཞིག་ཞུ་ཅེས་མཛད་ན། འོ་ད་ཏེ་ནེ་ང་ཏང་ངི་དག་ས་བོད་ཀྱི་ཆོས་འབྱུང་ཁག་ཨིན་ན་ཏེ་ནེ་ནཱ་ལེནྡྲའི་ཕྱི་ལོའི་གོང་ན་ཏེ་ནེ་ང་ཏང་དག་ས་ནཱ་ལེནྡྲ་ཡོད་ཁན་ནི་དབང་དུ་སལ་ན་ཏེ་ནེ་ནཱ་ལེནྡྲ་རེ་ཏེ་ནེ་ང་ཏང་བདེན་པའི་ད་འགྲན་གྱི་དོ་མེད་ཞུས་ཏེ་ད་བདེན་པ་ཧ་ལས་ཤེས་སི་མཁས་པ་དང་གྲུབ་པ་བརྙེས་པའི་ཏེ་ནེ་པཎ་གྲུབ་ད་གྲགས་ཆེན་པོ་ཏེ་ནེ་དཔལ་མགོན་འཕགས་པ་ཀླུ་སྒྲུབ་ཀ་ད་ང་ཏང་ཏེ་ནེ་ནཱ་གར་ཇུན་མོལ་ཏེ་སྐྱོད་ཚར་ལེ། འོ་ད་ཏེ་ཙོགས་ལ་ཏེ་ནེ་སློབ་དཔོན་འཕགས་པ་ཨཱརྱ་དེ་བ་དང་ཐོགས་མེད་དང་ཁོང་མང་པོ་ཞིག་ཏེ་ནེ་ཕེབས་ཁན་དང་ཏེ་ནེ་ཡང་རྗེས་སུ་ཏེ་ནེ་ང་ཏང་ངི་ནཱ་ལེནྡྲའི་ནང་ང་ད་དུས་རབས་ལྔ་པའི་རྗེས་ཀྱི་ཏེ་ནེ་པཎ་གྲུབ་ཏེ་ནེ་ཕྱོགས་གླང་དང་ཀ་བ་ང་ཏང་དིག་ནཱ་ག་ཞུས་ཏེ་དིག་ནཱ་ག་ཧ་ལ་ཏེ་ནེ་ཆོས་གྲགས་དྷརྨ་ཀིརྟི་ཞུས་ཏེ་ཏེ་ཀ་ནེ་ཏེ་ནེ་ང་ཏང་ངི་འོ་ད་བདེན་པའི་སུའི་སུའི་དུས་ལ་འི་པཎ་གྲུབ་ཚང་མ་ཕེབས་པིན་ཞུ་ན་འོ་ད་པི་གམ་ཅནྡྲ་དང་ཏེ་ནེ་ཀ་མ་ཅནྡྲའི་དུས་ལ་ཏེ་ནེ་འཕགས་པ་ཏེ་ནེ་ཕྱོགས་གླང་དང་ཏེ་ནེ་ཕྱོགས་གླང་ང་ཏང་ངི་དིག་ནཱ་ག་དང་ཏེ་ནེ་ཡོན་ཏན་འོད་ད་ལ་ལེ། ཡོན་ཏན་འོད་ཏེ་ནེ་ང་ཏང་གུཎ་པྲ་བྷ་ཞུས་ཏེ། ཏེ་ནེ་ལེགས་ལྡན་འབྱེད་ཧ་ལ་ལེ། ཏེ་ན་ཙོགས་ལ་ཏེ་ནེ་རྣམ་གྲོལ་སྡེ་ཞུས་ཏེ། ཀ་བ་ང་ཏང་བི་མུཀྟ། རྣམ་གྲོལ་སྡེ་བི་མུཀྟ་ཞུ་ནོག་པ། འོ་ད་ཏེ་ནེ་ཏེའི་སྟིང་ནེ་ང་ཏང་ཡང་བིངྒ་ཅནྡྲའི་དུས་ལ་ཏེ་ནེ་འཕགས་པ་ལེགས་ལྡན་འབྱེད། འོ་ད་ཏེ་ནེ་རྣམ་གྲོལ་སྡེའི་སྐུ་ཚེའི་སྨད་ཨིན་ནོག་ཧ་ལ་ལེ། ཏེ་དུས་སུ་ཏེ་ནེ་ཟླ་བ་གྲགས་པ་དཔལ་ལྡན་ཟླ་བ་གྲགས་པ་ཞུས་ཏེ་ང་ཏང་ཅནྡྲ་ཀིརྟི་ཏེ་ནེ་སྐུ་ཚེའི་སྟོད་ཨིན་པིན་ཧ་ལ་ཨིན་ནོག་མོལ་ཏེ། ཏེ་ནེ་བི་མ་ལ་ཅནྡྲའི་དུས་སུ་ཏེ་ནེ་དཔལ་ཆོས་གྲགས་དྷརྨ་ཀིརྟི་ཕེབས་ས་ལ་ལེ། ཏེ་ནེ་ལ་ལི་ཏ་ཅནྡྲ་དང་ཏེ་ནེ་གོ་པཱ་ལའི་རིང་ལ་ཤཱཀྱ་པྲ་བྷ་ཕེབས་ཀྱག། ཏེ་ནེ་ཞི་བ་ལྷ་སྐྱོད་ཚར་ལེ། ཏེ་ན་ཙོགས་ལ་ཏེ་ནེ་ང་ཏང་ཝ་ལ་ཅནྡྲའི་དུས་སུ་ཏེ་ནེ་སློབ་དཔོན་སེང་གེ་བཟང་པོ་ཞུས་ཏེ་ད་ང་ཏང་སིང་ཧ་བྷ་དྲ། ཏེ་ནེ་གོ་པཱ་ལའི་དུས་སུ་ཏེ་ནེ་ཞི་བ་འཚོ་ཀ་བ་ང་ཏང་ཤཱནྟ་རཀྵི་ཏ་བྱོན་ཏེ་ཏེ་ནེ་དྷརྨ་པཱ་ལའི་རིང་ཚུགས་པ་ཏུ་བཞུགས་པིན་གསུང་ང་མཛད་འདུག་ཧ་ལ་ལེ། ཏེ་ནེ་དྷརྨ་པཱ་ལའི་རིང་ང་ང་ཏང་ཀ་མ་ལ་ཤཱི་ལ་པདྨའི་ངང་ཚུལ་ཞུ་ཅེས་མེད་ན་ལེ། ཏེ་ནེ་འོ་ཏེ་ནེ་དག་ས་ང་ཏང་བོད་དི་རྒྱལ་པོ་སྲོང་བཙན་སྒམ་པོ་དང་དུས་མཉམ་པའི་རྒྱལ་པོ་ཀ་བོ་ང་ཏང་རྒྱ་གར་རི་རྒྱལ་པོ་ཧར་ཤའི་དུས་ལ་ནོག། རྒྱལ་པོ་ཧར་ཤའི་དུས་ལ། རྒྱལ་པོ་ཧར་ཤའི་སྐུ་དུས་སུ་ཏེ་ནེ་ང་ཏང་བཙུན་པ་ཐང་ཟན་ཕེབས་ཏེ་ནོག་པ་ལེ། ཐང་ཟན་ནཱ་ལེནྡྲར་ཕེབས་པའི་སྐབས་ལ་ཏེ་ནེ་སུ་བཞུགས་ཏེ་འདུག་ཞུ་ན་ང་ཏང་དག་ས་འདུལ་བ་བཟང་པོ་ནཱ་ལེནྡྲའི་མཁན་པོ་བཞུགས་ཏེ་འདུག་མོལ་ཏེ་ནོག། ད་འདུལ་བ་བཟང་པོ་ཟེར་ན་ང་ཏང་བི་ནི་ཏ་བྷ་དྲ་ཞུས་ཏེ་འདུལ་བ་བཟང་པོ་བི་ནི་ཏ་བྷ་དྲ་ཧ་ལ་ལེ། བི་ན་ཡ་བྷ་དྲ་ཡ་བི་ནི་ཏ་བྷ་དྲ། སྐབས་ཏེ་ཏེ་ནེ་མཁན་པོ་ཁོང་དང་ཏེ་ནེ་ཇེ་ཏ་རི་ཡ་ཡེ་ཤེས་ཀློང་ཡ་ཡེ་ཤེས་འོད་ང་ཏང་ཛྙཱ་ན་པྲ་བྷ་ཏེ་ནེ་པཎྜི་ཏ་འཕྲོག་བྱེད་དུ་ཀུན་ཏུ་ཏེ་ནེ་མང་པོ་ཞིག་བྱོན་པིན་མོལ་འདུག་ག། ཏེ་ཏེ་ནེ་རྗེས་ལ་ང་ཏང་སྟར་མ་ཏི་ཞུ་ནོག་པ་ལེ། སྟར་མ་ཏི་ཀ་བོ་ང་ཏང་བསྟན་པའི་བློ་གྲོས། ཏེ་ནེ་གུ་ན་མ་ཏི་ཡོན་ཏན་བློ་གྲོས། ཏེ་ནེ་ཇི་ན་མི་ཏྲ། ཏེ་ནེ་པྲ་བྷ་མི་ཏྲ། འོད་ཟེར་བཤེས་གཉེན་ཞུས་ཏེ་རྒྱ་གར་ནུབ་ཕྱོགས་པ་ཏེ་ནེ་ཡེ་ཤེས་མཛའ་བ་གུན་བཞུགས་ཏེ་ཏེ་ནེ་བསྟན་བཅོས་བརྩམས་ཏེ་བདེན་པའི་ཏེ་ནེ་བསྟན་པའི་བྱ་བ་རྒྱ་ཆེར་མཛད་པའི་སྐབས་ཨིན་མོལ་འདུག་པ་ལེ། ད་སྐབས་ཏེ་ཏེ་ནེ་མཁས་པའི་ནང་ནེ་ང་ཏང་ད་བཤད་ཅེས་ལ་མཆོག་ཏུ་གྱུར་བ་ཏེ་ནེ་ང་ཏང་ཇི་ན་མི་ཏྲ་ཨིན་མོལ་འདུག་པ་ལེ། ཏེ་ནེ་རྩོད་པའི་མཆོག་ཏུ་གྱུར་བ་ཏེ་ནེ་ང་ཏང་པྲ་བྷ་མི་ཏྲ་ཨིན་མོལ་འདུག་པ་ལེ། ཏེ་ནེ་བཙུན་པའི་མཆོག་ཏུ་གྱུར་བ་ཞུ་ནོག་ལེ། ད་བདེན་པའི་ཏེ་ནེ་ཡེ་ཤེས་མཛའ་བ་ཅན་ཨིན་མོལ་ཏེ་ད་པྲ་བྷ་མི་ཏྲ་ཞུ་ན་ང་ཏང་ད་པྲ་བྷ་ཟེར་ན་པྲ་བྷ་ཟེར་ན་འོད་ལ་ཞུ་ནོག་པ་ལེ། མི་ཏྲ་ཟེར་ན་བཤེས་གཉེན་ཟེར་ཏེ་འོད་ཀྱི་བཤེས་གཉེན། ཏེ་ནེ་བཙུན་པའི་མཆོག་ཏུ་གྱུར་བ་ཡེ་ཤེས་མཛའ་བ། ཡེ་ཤེས་ཟེར་ན་ཏེ་ནེ་ཛྙཱ་ན་ང་ཏང་ཟླ་བ་མ་ནེ་མི་ཏྲ་ལ་ཟླ་བ་མ་ནེ་ཅནྡྲ། ཏེ་ནེ་ང་ཏང་ཛྙཱ་ན་ཅནྡྲ་ཁོང་ཨིན་མོལ་འདུག་པ། ཏེ་ན་ནང་བཞིན་ཏེ་ནེ་འདུལ་བ་བཟང་པོ། འདུལ་བ་བཟང་པོ་ཡང་ན་ཚུལ་ཁྲིམས་བཟང་པོ་ཞུས་ཏེ་ང་ཏང་ཤཱི་ལ་བྷ་དྲ། ཏེ་ནེ་ཁོང་ནི་ཏེ་ནེ་ཡོན་ཏན་སྦས་པའི་མཆོག་ཨིན་ཚུལ་བོ་དག་ས་ང་ཏང་དབེན་ཚིག་ཟེར་ཁན་ནི་ཏེ་ནེ་བྲིས་ཁན་ནི་བླ་མའི་གི་ནང་ཏེ་བོ་སལ་འདུག་མོལ་ཏེ་ཏེ་དགེ་འདུན་ཆོས་འཕེལ་ལི་ང་ཏང་གཏམ་རྒྱུད་གསེར་ཐང་ནང་ཏེ་བོ་གསུང་ང་མཛད་དེ་ཡོད་དེ་ནོག། ད་གང་ཨིན་ནའང་ད་ཏེ་ནེ་ཏེ་སྟིང་ནེ་ཏེ་ནེ་ང་ཏང་ད་ཅི་འདུག་ཟེར་ན་ཏེ་བོ་དང་ཉམ་པོ་ཉམ་པོ་ཏེ་ནེ་སློབ་དཔོན་བློ་གྲོས་བརྟན་པ་ཞུས་ཏེ་སྟིར་མ་ཏི་ཞུ་ནོག་པ། ཏེ་ནེ་བཙུན་པ་དགེ་འདུན་འབངས། ཏེ་ནེ་སློབ་དཔོན་ཆོས་འབངས་ཞུ་ཁན། ཏེ་ནེ་ཅནྡྲ་གོ་མི་ཀ་བ་ཏེ་ནེ་བཙུན་པ་ཟླ་བ་ཞུས་ཏེ་སློབ་དཔོན་ཏེ་ནེ་ཆོས་སྐྱོང་ཞུས་ཏེ་ཏེ་ནེ་དྷརྨ་པཱལ་ཞུས་ཏེ་རྒྱལ་བའི་ལྷ་བི་རུ་པ་ཏེ་ནེ་བི་རུ་པ་ཏེ་ནེ་ཐམས་ཅད་མཁྱེན་པའི་བཤེས་གཉེན་ཏེ་ནེ་སློབ་དཔོན་ལ་ལི་ང་ཏང་ཞུ་ན་ལ་ལི་ཏ་བཛྲ་སྒེག་པའི་རྡོ་རྗེ། ཏེ་ནེ་ནཱ་རོ་པ། ཏེ་ནེ་དྲིལ་བུ་པ། ཏེ་ནེ་མེ་ཏྲི་ཡ་པ། ཤཱནྟི་པ། ཏེ་ནེ་ཏེ་སྟིང་ནེ་ཇོ་རྗེ་དཔལ་ལྡན་ཨ་ཏི་ཤ། དི་པང་ཀར་ཤྲི་གྱཱན། འོ་ད་འོ་ཏེ་ནང་བཞིན་གྱི་ཏེ་ནེ་པཎ་གྲུབ་ནམ་མཁའི་སྐར་མ་ཚོགས་ལྟ་བུ་ཞིག་མང་པོ་ཞིག་ཕེབས་ཏེ། ཏེ་ནེ་སྟིང་ནེ་བུདྡྷ་སེ་ནའི་དུས་སུ་ཞུ་བ་ནོག་ད་ལེ། བུདྡྷ་སེ་ནའི་དུས་སུ་ཏེ་ནེ་ང་ཏང་ནཱ་ལེནྡྲ་ར་ཧུ་ལ་ཤྲི་བྷ་དྲ་དང་། ཏེ་ནེ་བྷུ་མི་ཤྲི་བྷ་དྲ་དང་། ཨུ་པ་ཤྲི་བྷ་དྲ་དང་། ཏེ་ནེ་ཀ་རུ་ཎ་ཤྲི་བྷ་དྲ་དང་། ཏེ་ནེ་མུ་ནིནྡྲ་ཤྲི་བྷ་དྲ་སོགས་ཏེ་ནེ་མཁས་པའི་མཁས་དང་གྲུབ་པ་མང་པོ་ཞིག་ཕེབས་པིན་མོལ་འདུག་པ། ཏེ་ན་ཙོགས་ལ་ཏེའི་སྟིང་ནེ་ཏེ་ནེ་ང་ཏང་པཎྜི་ཏ། ཏེ་ནེ་ང་ཏང་ཤཱ་རི་པུ་ཏྲ་སྤྱན་དྲངས་ཏེ་ཏེ་ནེ་ཆོས་གཞིས་མང་པོ་ཞིག་བཙུགས་ཀ་མཛད་དེ་ཏེ་ཟུག་ལོ་རྒྱུས་མ་མང་པོ་ཞིག་ཡོད་ཀྱག་ཧ་ལ་ལེ། ད་འི་ཚང་མ་ཏེ་ནེ་ཏེ་ལ་མ་མང་ང་ཏེ་ནེ་ང་ཏང་བདེན་པའི་ཏེ་ནེ་ད་མ་ནམ་གྱི་སྐར་ཚོགས་ནང་བཞིན་ནམ་གྱི་སྐར་མ་ནང་བཞིན་གྱི་མཁས་པ་པཎྜི་ཏ་དང་ཏེ་ནེ་པཎ་གྲུབ་མང་པོ་ཞིག་ཕེབས་པིན་མོལ་འདུག་པ། ད་ནཱ་ལེནྡྲ་ན་སྐྱོད་པ་སང་ད་ཏེའི་སྟིང་ནེ་ཏེ་ནེ་དག་ས་ང་ཏང་གདན་ས་ཆེན་པོ་དག་ས་དཔལ་ནཱ་ལེནྡྲའི་ཏེ་ནེ་མཁས་གྲུབ་མ་གྲགས་ཆེ་བ་རྣམས་ཀྱི་སྐོར་ཏེ་ནེ་བདེན་པའི་ང་ཏང་འཛམ་གླིང་ངི་ཏེ་ནེ་ལོ་མང་པོ་ནེ་ཕར་ལ་ཏེ་ནེ་ནཱ་ལེནྡྲ་ཆགས་པ་ནེ་ཕར་ལ་ད་མ་ནེ་བདེན་པའི་ཏེ་ནེ་སྟོན་པ་ཐུགས་རྗེ་ཅན་ནེ་ཕར་ལ་ད་རྗེས་འཇུག་ཁོང་ནེ་ཕར་ལ་ཏེ་ནེ་མ་ནེ་དུས་ཀའོ་བརྒྱ་ཕྲག་ཏེ་ནེ་ང་ཏང་12པའི་ནང་འོ་ད་བདེན་པའི་ཏེ་ནེ་12་13པའི་ནང་12སི་མཇུག་13པའི་ནང་ཏེ་ནེ་ནཱ་ལེནྡྲ་ང་ཏང་མ་ནེ་ཁོ་རང་མེད་ཁན་མཛད་ཁན་བར་དུ་ཧ་ལ་ལེ། འོ་ད་ཏེ་དུས་སུ་ཏེ་ནང་ནང་ཏེ་ནེ་དག་ས་ང་ཏང་ཐང་ཟན་ཞུ་ནོག་པ། བརྒྱ་ཕྲག་བརྒྱད་པའི་ནང་ང་ཏེ་ནེ་ནཱ་ལེནྡྲ་ར་ཕེབས་ཁན་ནི་ཏེ་ནེ་བདེན་པའི་ཁོང་ཏེ་རུ་ཕེབས་ཟ་ནེ་གྲྭ་པ་4000བཞུགས་ཏེ་ཡོད་པིན་མོལ་འདུག་པ། 4000ཧ་ལ་ལེ། ཏེ་ནེ་ད་ཏེ་ད་ཡུ་ང་ཏང་ཐང་ཟན་ནེ་ནཱ་ལེནྡྲ་ཕེབས་སེ་སྐབས་པའི་ཏེ་ནེ་སློབ་སྦྱོང་མཛད་ཀྱག་པ་ལེ། ཁོང་ནེ་སློབ་སྦྱོང་ཏེ་ནེ་བྱེད་ཁན་ཏེ་དུས་སུ་གྲྭ་པ་4000ལྷག་ཙམ་བཞུགས་ཏེ་འདུག་མོལ་ཏེ་འདུག་ཧ་ལ། ད་ཏེ་ནང་ནང་ཏེ་ནེ་སྡེ་སྣོད་གསུམ་མི་པུ་ཏི་ཞུ་ཆོག་པ། ད་ང་ཏང་འདུལ་བའི་སྡེ་སྣོད་མངོན་པའི་སྡེ་སྣོད་ཏེ་ནེ་མདོ་སྡེ་སྡེ་སྣོད་ཚང་ཀ་ནེ་པུ་ཏི་20ཧ་ལ་ལེ། པུ་ཏི་20ཏེ་ནེ་བདེན་པའི་པ་བྱང་ཆུབ་ཁན་ཞུ་ན་ཀ་ཏོ་མ་ནེ་མཐར་འཁྱོལ་ཁན་ཏེ་ནེ་1000ལྷག་ཡོད་པིན་མོལ་འདུག་པ། ཏེ་ཡང་ནེ་ཏེ་ནེ་པུ་ཏི་30ཧ་ལ་ལེ། ཏེ་ནེ་པུ་ཏི་30བྱང་ཆུབ་ཁན་ཞུ་སྟེ་པ་མཐར་འཁྱོལ་ཏེ་ཏེ་ནེ་བྱང་ཆུབ་ཁན་500ཡོད་པིན་མོལ་འདུག་པ། སྡེ་སྣོད་གསུམ་མི་པུ་ཏི། ཏེ་ནེ་པུ་ཏི་50ལེ། ཏེ་ནེ་བྱང་ཆུབ་ཁན་དགུ་མ་ནེ་མེད་གསུང་ང་མཛད་དེ་འདུག་པ་ལེ། ཁོང་ངི་དགུ། སུའི་མོལ་ཏེ་འདུག་ཟེར་ན་དག་ས་ང་ཏང་ཐང་ཟན་ནེ། ཏེ་ནེ་པུ་ཏི་50པ་བྱང་ཆུབ་ཁན་ཐུགས་ཀ་ཆུད་ད་མཛད་ཁན་པ་སྡེ་སྣོད་གསུམ་ཀ་ཐུགས་ཀ་ཆུད་ད་མཛད་ཁན་ཏེ་ནེ་པུ་ཏི་50ཐུགས་སུ་ཆུད་ཁན་ད་འདུལ་བ་ཨིན་འགྲོ་མངོན་པ་ཨིན་འགྲོ་མདོ་སྡེ་ཨིན་འགྲོ་ཏེ་ནེ་དགུ་མ་ནེ་མེད་པིན་མོལ་འདུག་པ་ལེ། འོ་ད་འོ་ཏེ་ཐོག་ནེ་ཏེ་ནེ་སྡེ་སྣོད་གསུམ་མི་ཏེ་ནེ་པུ་ཏི་50བྱང་ཆུབ་ཁན་ཏེ་ནེ་ང་ཏང་བྱང་ཆུབ་པའི་ཚེ་ཏེ་ནེ་སྡེ་སྣོད་འཛིན་པ་ཞེས་པའི་འོ་ད་སྡེ་སྣོད་འཛིན་པ་ཞུ་ཁན་བོ་འོ་ཏེ་ཟ་ནེ་ཏེ་ནེ་མཚན་ཐོགས་པིན་མོལ་འདུག་པ་ལེ། སྡེ་སྣོད་འཛིན་པ་ཞུ་ཁན་བོ་ཚང་མ་སུ་ཨ་སྡེ་སྣོད་འཛིན་པ་པུ་ཏི་50བོ་ཏེ་ནེ་མཐར་ཏེ་ནེ་ང་ཏང་བྱང་ཆུབ་ཁན་ཏེ་ནེ་པ་ཁོག་ག་ཆུད་ད་མཛད་ཁན་བོ་ཏེ་ནེ་ང་ཏང་སྡེ་སྣོད་འཛིན་པ་ཞུ་ཁན་ནི་ཏེ་ནེ་མཚན་རྟགས་བོ་ཏེ་ནེ་ཐོབ་འདུག་མོལ་ཏེ་འདུག་པ་ལེ། འོ་ད་འོ་ཏེ་ནང་བཞིན་འོ་ཏེ་མི་དགུའི་ཀ་ནན་མ་དག་ས་ཐང་ཟན་ཨིན་ནོག་པ་ལེ། ཐང་ཟན་རྒྱ་ནག་གི་དགེ་སློང་ཐང་ཟན་ཕེབས་ཏེ་ནེ་ཏེ་རུ་ཕེབས་ཏེ་ཡུན་རིང་པོ་ཏེ་ནེ་བདེན་པའི་ཏེ་ནེ་མཁན་པོ་བརྟག་དཔྱད་མཛད་ཀྱག་པ། ད་ནཱ་ལེནྡྲའི་མཁན་པོའི་བརྟག་དཔྱད་མཛད་དེ་མཛད་དེ་ཁོང་ཡང་ཏེ་ནེ་སྡེ་སྣོད་འཛིན་པའི་མཚན་གསོལ་ཏེ་ཏེ་ནེ་ཏེ་ཁོང་དང་མཉམ་ཁོང་མཉམ་པོ་བཅོ་ན་ཏེ་ནེ་སྡེ་སྣོད་འཛིན་པ་10ཏེ་ནེ་སྐྱོད་པིན་མོལ་འདུག་ག་ལེ། འོ་ཏེ་བོ་ཏེ་ནེ་འདྲི་ཡ་མཛད་དེ་འདུག་མོལ་ཏེ་འདུག་ག་ལ་ལེ། རྒྱའི་འོ་ད་ཏེ་བོའང་ཏེ་ནེ་རྒྱའི་བཙུན་པ་ཧོ་ལེ་ ཧོས་ལེ་ཞུ་ཁན་ཅིག་ཡོད་ཀྱག། ཡང་རྒྱའི་བཙུན་པ་ཞུས་ཏེ་ཡང་ཁོང་ནི་རྒྱ་ནག་གི་དགེ་སློང་ཧོས་ལེ་ཞུ་ཁན་པོའི་ཏེ་བོ་ཤད་ད་མཛད་དེ་འདུག་མོལ་ཏེ་འདུག། ཡང་ཏེ་ནེ་ང་ཏང་ནཱ་ལེནྡྲའི་དགེ་འདུན་པ་1000་གི་ཏེ་ནེ་སངས་རྒྱས་ཀྱི་གསུང་རབ་ཏེ་ནེ་གཞུང་ཚན་མི་འདྲ་བ་10་དང་ཏེ་ནེ་དགེ་འདུན་པ་500་གཞུང་ཚན་20། ཡང་དགེ་འདུན་པ་50་ཏེ་ནེ་གཞུང་ཚན་གཞུང་ངི་ཏེ་ནེ་གཞུང་ཚན་ཏེ་ནེ་30་ཏེ་ནེ་བདེན་པའི་པ་འཆད་ནུས་པ། མ་ནེ་ཁོ་རང་དར་ར་དར་ཏེ་ནེ་ཁོ་རང་མ་ནེ་ཐོགས་པ་མེད་པ་བཤད་ནུས་ཁན་ཏེ་ནེ་ཡོད་ཚུལ་གུན་ཏེ་ནེ་བཙུན་པ་ཨི་ཅིང་ཞུ་ཅེ་ན་ཡང་རྒྱ་ནག་གི་བཙུན་པ་ཨི་ཅིང་ངི་ཏེ་ནེ་བྲིས་ཁན་ནི་ཏེ་ནེ་རྒྱ་གར་དུ་སླེབས་པའི་ཏེ་ནེ་རྒྱ་ནག་ཧ་ཤང་ཞེས་པའི་དེབ་བི་ནང་ཏེ་བོ་ཤད་ད་མཛད་དེ་འདུག་མོལ་ཏེ་ཏེ་ཟུག་པ་འདུག་ག་ལེ། སྐྱོད་པ་སང་ཏེ་ནེ་བདེན་པའོ་ད་ཏེ་དུས་སུ་ཏེ་ནེ་ང་ཏང་ནཱ་ལེནྡྲ་ནེ་མཁས་པ་པཎྜི་ཏ་གྲུབ་པ་བརྙེས་ཁན་ཏེ་ནེ་སྡེ་སྣོད་འཛིན་པ་ཐོབ་ཅེས་པོ་ད་སྡེ་སྣོད་འཛིན་པ་ཀ་ཟུག་ག་ང་ཏང་གྱུར་རིད་ཀྱག་ཞུ་ན་འོ་ད་ཏེ་ནེ་སྡེ་སྣོད་གསུམ་ཡང་ནེ་ཏེ་ནེ་པོ་ཏི་50་པོ་ཏེ་ནེ་ཐུགས་ལ་ཆུད་ཁན་གུན་ལ་ཏེ་ནེ་སྡེ་སྣོད་འཛིན་པ་ཞུས་ཏེ་ཏེ་མཚན་རྟགས་པོ་ཏེ་ཟུག་ག་སལ་ལེད་ཀྱག་མོལ་འདུག་ཧ་ལ་ལེ། ད་ཏེའི་སྟིང་ནེ་ཏེ་ནེ་བདེན་པའི་ད་ང་ཏང་དག་ས་ད་ཅི་ཞུ་ཆོག་ཏེ་ནེ་དག་སའི་པཎ་གྲུབ་རྣམས་ཏེ་ནེ་བདེན་པའི་ང་ཏང་ད་ནཱ་ལེནྡྲ་དག་ས་ཀ་རུ་ཀ་རུ་བ་ད་པཎ་གྲུབ་17་ནེ་སང་ལྷག་མང་པོ་ཡོད་དེ་ནོག་པ། འོ་ད་ཏེ་པཎ་གྲུབ་གུན་ཏེ་ནེ་ཀ་རུ་ཀ་རུ་བ་ལྟམས་ཀྱག་ཞུ་ཁན་བོ་ཏེ་ནེ་ཨི་ཟུག་ག་ད་ང་ཏང་ཡང་པཎ་གྲུབ་མ་ནེ་ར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 ེ་ང་ཏང་མཛད་པ་རྣམ་ཐར་གུན་ཏེ་ནེ་དང་པོ་སློབ་དཔོན་ཅི་ག་ནེ་ཕར་ལ་ཧ་ལ་ང་ཏང་ཅི་ཞུ་ཆོག་ད། ནཱ་གཱརྫུན་ནེ་ཕར་ལ་ཀ་བོ་ང་ཏང་ཏེ་ནེ་སུ་ཞུ་ཆོག་ཟེར་ན་ནཱ་གཱརྫུན་དཔལ་མགོན་འཕགས་པ་ཀླུ་སྒྲུབ་ནེ་ཕར་ལ་ང་ཏང་ཞུ་ན་ཏེ་ནེ་ད་བདེན་པའི་ཡང་ཡོད་ཀྱག། ད་ཏེ་ཡང་ད་སྟིང་ཅིག་ནེ་ཡང་ང་ཏང་དུས་ཚོད་ཅིག་ཐོབ་ན་ཞུ་ཅེས་སི་བརྩོན་འགྲུས་ཅོ་ཨིན། སྐྱོད་པ་སང་འོ་ད་ཏེ་བོ་དང་མཉམ་པོ་ཏེ་ནེ་ང་ཏང་དག་ས་ཏེ་ཞུ་ནོག་ཏེ་པཎ་གྲུབ་17་ནེ་ཏེ་ནེ་ང་ཏང་ད་དཔལ་མགོན་འཕགས་པ་ཀླུ་སྒྲུབ་ཁོང་ལ་ཏེ་ནེ་ང་ཏང་ནཱ་གཱརྫུ་ན་ཞུ་བ་ནོག། ད་ཁོང་ཏེ་ནེ་ཁོང་ནེ་ཕར་ལ་ཏེ་ནེ་ཁོང་ད་ལྟམས་ས་ཙོགས་པོ་ཏེ་ནེ་ཁོང་ཀ་རུ་ཀ་རུ་བ་དག་ས་རྒྱ་གར་རི་ང་ཏང་ཡུལ་དང་ཏེ་ནེ་ཀ་རུ་ཀ་རུ་བ་ལྟམས་པིན། འོ་ད་ཏེ་ཡོད་ནེ་ང་ཏང་ཁོང་ནེ་ཏེ་ནེ་ལྟམས་ཀ་ནེ་ཅི་ག་གུན་ཞུ་ན་མ་ནེ་ཏེ་ནེ་དཔེར་ན་དཔལ་མགོན་འཕགས་པ་ཀླུ་སྒྲུབ་ཨིན་ནོག་ཧ་ལ་ཀ་བོ་ནཱ་གཱརྫུ་ན་ཞུ་ནོག་པ། ལྷོ་ཕྱོགས་ང་ཏང་ཞུ་ན་ཀ་ཏོ་ཅི་ཟེར་འདུག་ཟེར་ན་ཏེ་ནེ་ལྷོ་ཕྱོགས་བེ་དྷ་ཞུས་ཏེ་ཧ་ལ་བེ་དྷ། ད་བེ་དྷ་ཞུ་ན་ཀ་ཏོ་ཏེ་ནེ་དག་ས་ང་ཏང་ཨི་ཟོ་བརྟག་དཔྱད་ཅོ་ཁན་ནང་བཞིན་དག་ས་དེང་སང་ཀེ་རེ་ལ་ཨིན་མོལ་འདུག་ག་ལེ། ཀེ་རེ་ལ་ལྟམས་པིན་མོལ་འདུག་ག་ལེ། དཔལ་མགོན་དག་ས་ནཱ་གཱརྫུན། ཏེ་ནེ་ཁོང་ཏེ་ནེ་བྲམ་ཟེ་རིགས་ཨིན། བྲམ་ཟེ་རིགས་ཞུས་ཏེ། ཏེ་བྲམ་ཟེ་རིགས་ལ་ཨིན་མོལ་ཏེ། ཏེ་ནེ་དུས་རབས་ཙོགས་པོ་དུས་རབས་དང་པོ་ཡོང་འདུག་ག་ལེ། ད་ཏེ་ཙོགས་ལ་ཏེ་ནེ་ང་ཏང་ཏེ་སྟིང་ནེ་ཏེ་ནེ་འཕགས་པ་ལྷ། ཨཱརྱ་དེ་བ་ཏེ་ནེ་སིང་ག་ལ་ཀ་བོ་ཤྲི་ལང་ཀ་ལྟམས་པིན་མོལ་འདུག། རྒྱལ་པོའི་རིགས་ཨིན་མོལ་འདུག་ག་ལེ། ཁོང་རྒྱལ་པོའི་རིགས། ཏེ་ནེ་ཁོང་ཏེ་ནེ་བརྒྱ་ཕྲག་དང་པོ་དང་གཉིས་པའི་གཞུང་ཨིན་མོལ་ཏེ་ཡོད་ཀྱག་ལེ། ད་ཏེ་ནེ་སངས་རྒྱས་བསྐྱངས་ཨིན་ནོག་པ་ལེ། བུདྡྷ་པཱ་ལི། ཏེ་ནེ་བུདྡྷ་པཱ་ལི་ཏ། ཏེ་ནེ་ཁོང་ཏེ་ནེ་འཁྲུངས་ཡུལ་བོ་དག་ས་ཨི་ཟུག་ག་ངང་པ་རྩེ་བ་ཞུ་ཁན་འདུག། ད་ང་ཏང་ཀ་རུ་ཨིན་ཏེ་བོ་ས་ལ་མི་རུག་ཧ་ལ་ལེ། ཁོང་ཏེ་ནེ་དུས་རབས་གསུམ་པ་བཞི་པའི་ནང་ཨིན་མོལ་ལ་ནོག། ཏེ་ནེ་འཕགས་པ་ཐོགས་མེད་ཧ་ལ་ཐོགས་མེད་ལ་ཨ་སང་ག་ཞུ་བ་ནོག་པ་ལེ། ཏེ་ནེ་ཁོང་ཏེ་ནེ་འཁྲུངས་ཡུལ་བོ་ཏེ་ནེ་དག་ས་སྐྱེས་བུའི་གྲོང་ཟེར་ཏེ་པེ་ཤ་ཝར་ལ་ཨིན་ནོག། དག་ས་ང་ཏང་དག་ས་པ་ཀི་སི་ཐན་ལི་ནང་ཨིན་ནོག། རྒྱལ་པོའི་རིགས་ལ་ཨིན་ཀྱག་ཧ་ལ་ལེ། ཏེ་ནེ་ཁོང་བདེན་པ་ཏེ་ནེ་འོ་ཏེ་རྒྱལ་པོ་སུའི་དུས་ད་རྒྱལ་པོ་ཚང་མའི་དུས་ཏེ་ནེ་ང་ཏང་ཞུ་ན་བི་ཀྲ་མ་དི་ཏི་ཡ་ཞུས་ཏེ་ལེ། དི་ཏི་ཡ་ཞུ་ཁན་ནི་རྒྱལ་པོའི་དུས་ལ་ཁོང་བརྒྱ་ཕྲག་བཞི་པའི་ནང་ཨིན་མོལ་ལ་ནོག། ཏེ་ནེ་འཕགས་པ་དབྱིག་གཉེན་ཧ་ལ་བ་སུ་བན་དྷུ་ཞུ་བ་ནོག་པ་ལེ། ཁོང་ཏེ་ནེ་དག་ས་སྐྱེས་བུའི་གྲོང་ཁྱེར་ཞུས་ཏེ་ཅི་ག་དང་འཕགས་པ་ཐོགས་མེད་དང་ཏེ་ནེ་ཅི་ག་ཅིག་ཅིག་ཨིན་ནོག་ཧ་ལ་ལེ། ཀ་བོ་ཏེ་ནེ་ང་ཏང་ཅི་ཞུ་ཆོག་ད་པེ་ཤ་ཝར་ཁོ་རང་ནོག། ད་ཨ་ཅོ་ལེ་རྒྱལ་པོའི་རིགས་ཏེ་ནེ་ནོ་ཏེ་ནེ་ང་ཏང་འཕགས་པ་དབྱིག་གཉེན་ཏེ་ནེ་བྲམ་ཟེ་རིགས་ལ་ཏེ་ནེ་ཡང་རྒྱལ་པོ་བི་ཀྲ་མ་དི་ཏི་ཡའི་དུས་ལ་ནོག། ཀ་བོ་བརྒྱ་ཕྲག་བཞི་པ་ནོག་ཧ་ལ་ལེ། ཏེ་ནེ་འཕགས་པ་ཕྱོགས་གླང་ང་ཏེ་ནེ་ང་ཏང་ལྡིང་ནག་ཞུ་བ་ནོག་ཧ་ལེ། ལྡིང་ནག་ཏེ་ནེ་ང་ཏང་ཡང་ཨི་ཟུག་ག་ང་ཏང་སིང་ག་ཨི་ཟུག་ག་ཁོང་ཨི་ཟུག་ག་ང་ཏང་འཁྲུངས་ཡུལ་ལི་མིང་པ་ཏེ་ནེ་སིང་ག་ཝག་ཏ་ཞུ་རུག་པ། ད་ཀ་རུ་ཨིན་ཁན་བོ་ཏེ་ཡང་ས་ལ་མི་རུག། བྲམ་ཟེ་རིགས་ཨིན་མོལ་འདུག་ག། ཨིན་ཟོ་ཏེ་ནེ་ཁོང་ཨེ་ཏེ་ནེ་ཅི་ག་པུ་རུ་གུཔྟ་ཞུ་ཁན་ཏེ་ནེ་བརྒྱ་ཕྲག་བཞི་པ་དང་ལྔ་པའི་ནང་ཨིན་མོལ་འདུག་ག་ལེ། ཏེ་ནེ་ཏེ་ན་ཙོགས་ལ་ལེགས་ལྡན་འབྱེད་ཞུ་ཡ་ནོག་ལེ། ལེགས་ལྡན་འབྱེད་ཏེ་ནེ་བྷ་བ་བི་བེ་ཀ་ཞུས་ཏེ་ཁོང་ཏེ་ནེ་མ་ལ་ཡ་མོལ་ཏེ་འདུག། ད་མ་ལ་ཡ་ ཨི་ཟུག་ག་ད་མ་ལ་ཡ་ཞུ་ཀ་ནེ་ཅི་ག་འོ་དག་ས་ང་ཏང་ཤྲི་ལང་ཀ་ཡིན་མོལ་འདུག་ག་ལེ་མ་ལ་ཡ། ད་ཏེ་རུ་ཨིན་ན་མིན་ང་ཏང་ཨི་ཟུག་ག་མ་ལ་ཡ་ཞུ་ཁན་པོ་འཁྲུངས་ཡུལ་པོ་མ་ལ་ཡ་ཞུ་འདུག། དག་ས་ང་ཏང་ཤྲི་ལང་ཀའི་མ་ལ་ཡ་ཡིན་ན་ཀ་འོན་ཏེ་ང་ཏང་ཞུ་ཤེས་ཤེས་མེད་ཀྱག། རྒྱལ་པོའི་རིགས་ཡིན་མོལ་འདུག། ཏེ་ནེ་ཁོང་རྒྱལ་པོ་ཧར་ཤའི་དུས་ལ་ལྟམས་ཀྱག། ཏེ་ནེ་ཡོན་ཏན་ནོ་ཏེ་ནོག། ཀ་བ་གུ་ཎ་པྲ་བྷ་ཞུ་ནོག་ཨ་ལེ། ཁོང་བཅོམ་བརླག་གི་ནོག་ལེ། མ་ཐུ་ར་ལྟམས་ཏེ་ནོག། བྲམ་ཟེ་རིགས་ཡིན་ནོག་ལེ། རྒྱལ་པོ་ཧར་ཤའི་དུས་ལ་ནོག། ཏེ་ནེ་དཔལ་ལྡན་ཟླ་བ་གྲགས་པ་ནོག་པ་ལེ། ཅན་དྲ་ཀིརྟི། ཁོང་ཏེ་ནེ་ས་མན་དྲ་ཟེར་ས་ཡང་ཀེ་རེ་ལ་ནོག་ལེ། ཀེ་རེ་ལ། ཁོང་ནི་ཏེ་ནེ་ཡང་རྒྱལ་པོ་ཧར་ཤའི་དུས་ལ་ནོག། ཏེ་ནེ་ཙོགས་ལ་ཞི་བ་ལྷ་ནོག་ཧ་ལ་ལེ། ཤཱནྟི་དེབ། ཏེ་ནེ་ཁོང་ཀ་རུ་ནོག་ཟེར་ན་ཀ་ཏོ་ཨི་ཟུག་ག་ང་ཏང་ཞི་བ་ལྷ། ཏེ་ནེ་ང་ཏང་སོ་ར་ཏེ་ནེ་ཤ་ཏྲ་ཟེར་ཏེ་གུ་ཇུ་རཱཏ་ལ་ནོག་ལེ། རྒྱལ་པོའི་རིགས་ཡིན་མོལ་འདུག་ག་ལེ། ཏེ་ནེ་ང་ཏང་རྒྱལ་པོ་ཞུ་ན་ཀ་ཏོ་ཏེ་ནེ་རྒྱལ་པོ་རྣམ་གནོན་ཉི་མ་ཞུ་ཁན་ནི་དུས་ལ་ཡིན་ཞུ་བ་ནོག་ལེ། ཏེ་ནེ་འཕགས་པ་སྒྲོལ་སྡེ་ཞུ་ཁན་པོ་ལེ། ཀ་བ་ང་ཏང་འཕགས་པ་སྒྲོལ་སྡེ་ཡ་ཏེ་ནེ་ཨཱརྱ་མུཀྟ་སེན་ཞུས་ཏེ། ཁོང་ཏེ་ནེ་མ་ག་དྷ་པ་བི་ཧར་པ་ཡིན་ནོག་ཞུ་བ་ནོག་ཧ་ལ་ལེ། ཏེ་ནེ་ཤཱཀྱ་འོད་ཡིན་ནོག་ཧ་ལ་ལེ། ཁོང་ཤཱཀྱ་འོད་ལེགས་སྦྱར་རི་ནང་ང་ཏང་ཤཱཀྱ་པྲ་བྷ་ནོག། ཡང་ཁོང་ནི་འཁྲུངས་ཡུལ་པོ་དང་ཏེ་ནེ་ཀ་རུ་ཡོད་ཞུ་ཁན་པོ་རྒྱལ་པོ་སུ་ཡིན་ཞུ་ཁན་པོ་ཨི་ཟུག་ང་ཏང་ས་ལ་མི་རུག་ག་ལ་ལེ། ཏེ་ནེ་དཔལ་ལྡན་ཆོས་གྲགས་ཞུ་ནོག། ཆོས་གྲགས་དྷརྨ་ཀིརྟི་ཁོང་ཏེ་ནེ་ཏྲི་མ་ལ་ཡ་ཞུ་ཁན་ཏེ་ནེ་ཀེ་རེ་ལ་པ་ནོག། བྲམ་ཟེ་རིགས་ཡིན་ནོག་ཧ་ལ་ལེ། ཏེ་ན་ཙོགས་ལ་ཁོང་རྒྱལ་པོ་ཏེ་ནེ་རྣམ་གནོན་ཉི་མའི་དུས་ལ་ཁོང་ཅིག་ལྟམས་ཀྱག་ལེ། ཏེ་ན་ཙོགས་ལ་དཔལ་ལྡན་ཞི་བ་འཚོ་ནོག་ཧ་ལ། ང་ཏང་ཤཱནྟ་རཀྵི་ཏ། ཁོང་ཏེ་ནེ་བེང་གཱལ་པ་ཧ་ལ་ལེ། བེང་གཱལ་པ་ཏེ་བེང་གཱལ་པ་ནོག་ཧ་ལ་ལེ། ཏེ་ནེ་ཁོང་དག་ས་ང་ཏང་ཁོང་ཏེ་ནེ་བེང་གཱལ་ཡང་ནེ་ཏེ་ནེ་རྒྱལ་རིགས། ཏེ་ནེ་དྷརྨ་པཱ་ལའི་དུས་ལ་ཡིན་མོལ་འདུག། ཏེ་ནེ་སེང་གེ་བཟང་པོ་ནོག་ལེ། སེང་གེ་བཟང་པོ་ང་ཏང་ཏེ་ནེ་ཅི་ཟེར་ཟེར་ན་ཀ་ཏོ་སིང་ཧ་བྷ་དྲ་ཞུ་ནེ་ཡ་ཧ་རི་བྷ་དྲ་ཞུ་ཅེ་ནེ་སིང་ཧ་བྷ་དྲ་ཞུ་ནོག། རྒྱལ་རིགས་ཡིན་མོལ་འདུག། ཏེ་ན་ཙོགས་ལ་པདྨའི་ངང་ཚུལ་ཀ་མ་ལ་ཤཱི་ལ་ནོག་ལེ། ཀ་མ་ལ་ཤཱི་ལ་ཏ་མིལ་ནཱ་ཌུ་པ་ཡིན་མོལ་འདུག་ལེ། ཁོང་ཏེ་ནེ་རྒྱལ་པོ་དྷརྨ་པཱ་ལ་དུས་ལ་ཡིན་ནོག་ཧ་ལ་ལེ། དུས་རབས་བརྒྱད་པའི་ནང་ནོག་ལེ། ཏེ་ན་ཙོགས་ལ་ཏེ་ནེ་ཆོས་རྗེ་དཔལ་ལྡན་ཨ་ཏི་ཤ་ནོག་ཧ་ལ་ལེ། ཏེ་ནེ་ང་ཏང་དི་པཾ་ཀ་ཤྲི་གྱཱན་མོལ་ཏེ་ཧ་ལ་ལེ། ཁོང་ཏེ་ནེ་བེང་གཱལ་པ་ནོག་མོལ་འདུག། ཏེ་ནེ་རྒྱལ་པོའི་རིགས་ཡིན་ནོག་ཞུ་བ་ནོག་ལེ། དག་ས་ང་ཏང་རྒྱལ་པོ་ཏེ་ནེ་ཀརྣ་ཞུ་ཁན་ནི་དུས་ལ་ཡིན་མོལ་ལ་ནོག། ད་ཁོ་འོ་ཏེ་ཅི་ག་འོན་ལེ། ད་ཏེ་ན་ཙོགས་ལ་ཏེ་ནེ་བདེན་པའི་ད་ཁོང་གུན་ནི་ད་གསུང་རྩོམ་ཚང་མ་ཅི་ཅི་མཛད་ཀྱག་ཞུ་ཁན་བོའང་ཏེ་ནེ་ང་ཏང་དག་ས་དཔེར་ན་པཎྜི་ཏ་ད་16་སྐྱོད་ད་ལེ། 16་ཁོང་17་སྐྱོད་ད། ད་ཏེ་ཀ་ནེ་ཏེ་ནེ་ཁོང་ནི་གསུང་རྩོམ་ཅི་ཅི་ཡོད་ཀྱག་ཞུ་ན་ཀ་ཏོ་ཏེ་ནེ་དཔལ་མགོན་འཕགས་པ་ཀླུ་སྒྲུབ་པའི་ཏེ་ནེ་ང་ཏང་གསུང་རྩོམ་མ་གྲགས་ཆེན་མོ་ཏེ་ནེ་ང་ཏང་ད་གསར་གཏོད་མཛད་ཀྱག་པ་ལེ། གསར་གཏོད་མཛད་ཁན་བོ་ཏེ་ནེ་བདེན་པའི་ད་ཁོང་ཏེ་དུས་སུ་ཡུལ་དབུས་དང་ཏེ་ནེ་དཔལ་གྱི་རི་ཞུ་དབུ་མ་རྩ་བ་ཤེས་རབ་ཨིན་ནོག་ཧ་ལ་ལེ། ཏེ་ནེ་ང་ཏང་དབུ་མའི་ཏེ་ནེ་ལྟ་གྲུབ་གསར་གཏོད་མཛད་ཁན་བོ་ཨིན་ནོག་ཞུ་བ་ནོག། ཏེ་ན་ཙོགས་ལ་ཏེ་ནེ་ང་ཏང་འཕགས་པ་ལྷ་ཏེ་ནེ་དབུ་མ་བཞི་བརྒྱ་པ་ཨིན་ནོག་ཧ་ལ་ལེ། ཏེ་ན་ཙོགས་ལ་དག་ས་ང་ཏང་སངས་རྒྱས་བསྐྱངས་ཞུ་བ་ནོག་ལེ། ཏེ་ནེ་ང་ཏང་རྩ་འགྲེལ་བུདྡྷ་པཱ་ལི་ཏ་ཟེར་ཏེ་ལེ། རྩ་བའི་འགྲེལ་པ་བུདྡྷ་པཱ་ལི་ཏ་ཧ་ལ་ལེ། ཏེ་ན་ཙོགས་ལ་ཏེ་ནེ་ང་ཏང་འཕགས་པ་ཐོགས་མེད་དེ་ནོག་ཧ་ལེ། ཏེ་ནེ་ཁོང་དག་ས་ས་སྡེ་ལྔ་ཞུས་ཏེ་ཏེ་ནེ་ང་ཏང་ཅི་ཟེར་ན་ཏེ་ནེ་དབུ་མ་སེམས་ཙམ་པའི་ལྟ་གྲུབ་ཏེ་ནེ་གསར་གཏོད་མཛད་ཁན་ཧ་ལ་ལེ། ཏེ་ཁོང་བཞུགས་ཏེ་ཨིན་མོལ། ཏེ་ནེ་འཕགས་པ་དབྱིག་གཉེན་ཨིན་ནོག་ཧ་ལ་ལེ། དབྱིག་གཉེན་ནི་ཏེ་ནེ་ང་ཏང་ཆོས་མངོན་པའི་མཛོད་ཟེར་ཏེ་ཏེ་ནེ་དབུ་མ་ཏེ་ནེ་སེམས་ཙམ་པའི་ལྟ་གྲུབ་རྒྱུད་འཛིན་ཁན་ཧ་ལ་ལེ། ཏེ་ན་ཙོགས་ལ་དཔལ་ལྡན་ཏེ་ནེ་ང་ཏང་ཕྱོགས་གླང་ཨིན་ནོག་ཧ་ལ་ལེ། ཏེ་ནེ་དག་ས་དཔལ་ལྡན་ཕྱོགས་གླང་ཏེ་ནེ་ང་ཏང་ཚད་མ་ཀུན་བཏུས་ཞུས་ཏེ་ཏེ་ནེ་ནང་པའི་ཏེ་ནེ་ཚད་མའི་གཞུང་གསར་པ་ཏེ་ནེ་སྲོལ་གཏད་ད་མཛད་ཀྱག་ནོག། ཏེ་ནེ་ལེགས་ལྡན་འབྱེད་ཨིན་ནོག་ཞུ་བ་ནོག་ཧ་ལ་ལེ། ལེགས་ལྡན་འབྱེད་ཏེ་ནེ་ང་ཏང་ཅི་ཨིན་ཀྱག་ཟེར་ན་ཏེ་ནེ་རྩ་འགྲེལ་ཏེ་ནེ་ང་ཏང་རྩ་འགྲེལ་ཏེ་ནེ་ཤེས་རབ་སྒྲོན་མེ་ཞུས་ཏེ་དབུ་མ་རང་རྒྱུད་པའི་ཏེ་ནེ་ལྟ་བ་གསར་གཏོད་མཛད་ཁན་མོལ་ཏེ་ཧ་ལ་ལེ། ཏེ་ན་ཙོགས་ལ་ཡོན་ཏན་འོད་ཨིན་ནོག་ཧ་ལ། ཡོན་ཏན་འོད་ཏེ་ནེ་འདུལ་བ་མདོ་རྩ་ཞུས་ཏེ་ཏེ་ནེ་ང་ཏང་ཉན་ཐོས་སྡེ་པའི་ཏེ་ནེ་ལྟ་གྲུབ་ཀྱི་རྒྱུད་འཛིན་མཛད་ཁན་མོལ་ཏེ། ཏེ་ན་ཙོགས་ལ་ཏེ་ནེ་དཔལ་ལྡན་ཟླ་བ་གྲགས་པ་ནོག་ཧ་ལ། ཟླ་བ་གྲགས་པ་ཏེ་ནེ་རྩ་འགྲེལ་ཚིག་གསལ་ཞུ་ཁན་བོ་ཀ་བོ་ཏེ་ནེ་དབུ་མ་ཐལ་འགྱུར་པའི་ཏེ་ནེ་ལྟ་གྲུབ་གསར་གཏོད་མཛད་ཁན་ཨིན་མོལ་ལ་ནོག། ཏེ་ནེ་ཞི་བ་ལྷ་ནོག་ཧ་ལ། ཞི་བ་ལྷ་ཏེ་ནེ་ང་ཏང་སྤྱོད་འཇུག་ཆེན་མོ་མཛད་ཁན་ཏེ་ནེ་དབུ་མ་ཐལ་འགྱུར་པའི་ཏེ་ནེ་ལྟ་གྲུབ་རྒྱུད་འཛིན་ན་མཛད་ཁན་ཨིན་ནོག་མོལ་ལ་ནོག། དཔལ་ལྡན་ང་ཏང་ཏེ་ན་ཙོགས་ལ་ཏེ་ནེ་འཕགས་པ་རྣམས་ང་ཏང་སུ་ཞུ་ནོག་ཟེར་ན་འཕགས་པ་སྒྲོལ་སྡེ་ཧ་ལ་ལེ། འཕགས་པ་སྒྲོལ་སྡེ་ཏེ་ནེ་ཉི་ཁྲི་སྣང་བ་ཞུས་ཏེ་དབུ་མ་སེམས་ཙམ་པའི་ཏེ་ནེ་ལྟ་གྲུབ་རྒྱུད་འཛིན་ན་མཛད་ཁན་མོལ་འདུག་ཧ་ལ་ལེ། ཏེ་ནེ་ཤཱཀྱ་འོད་ཨིན་ནོག་ཧ་ལ་ལེ། ཏེ་ནེ་འདུལ་བ་300་པ་ཞུས་ཏེ། ཏེ་ནེ་ཏེ་ན་ཙོགས་ལ་ང་ཏང་དཔལ་ལྡན་ཆོས་གྲགས་ཀྱི་ནོག་ལེ། ཏེ་ནེ་ཚད་མ་རྣམ་འགྲེལ་ལི་ནོག་ལེ། ནང་པའི་ཚད་མའི་ཏེ་ནེ་གཞུང་ལུགས་ཏེ་ནེ་འཕེལ་རྒྱས་སལ་ཁན་ཧ་ལ་ཀའོ་ཏེ་ནེ་ང་ཏང་དབུ་མ་ཚད་མ་རྣམ་འགྲེལ་ཞུས་ཏེ། ཏེ་ནེ་ང་ཏང་ཞི་བ་འཚོ་ནོག་ལེ། ཞི་བ་འཚོ་ཏེ་ནེ་ང་ཏང་དབུ་མ་རྒྱན་ཞུས་ཏེ། ཏེ་ནེ་རྣལ་འབྱོར་སྤྱོད་པའི་དབུ་མ་ཏེ་ནེ་རང་རྒྱུད་པའི་ལྟ་གྲུབ་གསར་གཏོད་མཛད་ཁན་ཨིན་མོལ་ལོ། ཏེ་ནེ་སེང་གེ་བཟང་པོ་ནོག་ཧ་ལ་ལེ། སེང་གེ་བཟང་པོ་ཏེ་ནེ་བརྒྱད་སྟོང་པའི་འགྲེལ་ཆེན་ཧ་ལ་ལེ། དབུ་མ་པའི་ཏེ་ནེ་བརྒྱུད་འཛིན་ཁན་མོལ་ཏེ། ཏེ་ན་ཙོགས་ལ་པདྨའི་ངང་ཚུལ་ལེ་ནོག་ཧ་ལ་ལེ། ཏེ་ནེ་སྒོམ་རིམ་ཨིན་ནོག་ང་ཏང་ཟག་ས་ལེ། སྒོམ་རིམ་ཏེ་ནེ་ཞི་བ་འཚོའི་ཏེ་ནེ་ལྟ་བའི་བརྒྱུད་འཛིན་ཁན་མོལ་ཏེ། ཏེ་ན་ཙོགས་ལ་ཏེ་ནེ་ང་ཏང་ཆོས་རྗེ་དཔལ་ལྡན་ཨ་ཏི་ཤ་ནོག་ལ་བྱང་ཆུབ་ལམ་སྒྲོན། ཏེ་ནེ་བྱང་ཆུབ་ལམ་སྒྲོན་ཡང་ཏེ་ནེ་དབུ་མ་ཐལ་འགྱུར་བའི་ཏེ་ནེ་ལྟ་གྲུབ་བརྒྱུད་འཛིན་ཁན་ད་ཨི་གུན་ཏེ་ནེ་ང་ཁོང་ནེ་གྲགས་ཆེ་བའི་ཏེ་ནེ་ང་ཏང་ཅི་ག་བོ་ནི་ནོག་ད་གསུང་རྩོམ་གུན་ནི་ནོག་ཅི་གསུང་ང་ད་ད་ཏེ་མེན་པ་ཏེ་ནེ་མ་མང་པོ་ཞིག་ཏེ་ནེ་བདེན་པའི་ང་ཏང་ཅི་ག་མཛད་ཀྱག་ཞུ་ནོག། འོ་ད་ཏེ་ན་ཙོགས་ལ་ང་ཏང་ད་འཛམ་གླིང་ངི་ནང་ཏེ་ནེ་གཙུག་ལག་སློབ་གཉེར་ཁང་པ་ཆེ་ཤོས་ནང་སྔ་ཤོས་པོ་ཏེ་ནེ་བདེན་པའི་དག་ས་ང་ཏང་ནཱ་ལེནྡྲའི་སློབ་གཉེར་ཁང་ཀའོ་རྒྱ་གར་རི་ནང་ཏེ་ནེ་བི་ཀྲ་མ་ཤི་ལའི་གཙུག་ལག་ཁང་ཏེ་བོའང་རྒྱ་གར་རི་ནང་ཡོད་དེ་ནོག། ཏེ་ནེ་ཏེ་ན་ཙོགས་ལ་ང་ཏང་ཨ་ལ་ཟ་ཟུག་གི་གཙུག་ལག་ཁང་ཞུ་ཁན་བོ་ཏེ་བོ་ཏེ་ནེ་ཨེ་ཇིབ་ཏི་ནང་ཡོད་ཀྱག། ཏེ་ནེ་ང་ཏང་ཏེ་ན་ཙོགས་ལ་དག་ས་འོ་ད་ཚང་མའི་སང་སྔ་ཤོས་ཞུ་ནོག་ཧེ་ལེ། ང་པད་སྔན་མ་ཨིན་ཁན་བོ། ཏེ་ན་ཙོགས་ལ་ང་ཏང་བི་ལོ་ན་གཙུག་ལག་ཁང་ཞུ་ཁན་བོ་དག་ས་ཡུ་རོབ་པའི་ནང་ཡོད་དེ་ནོག། ཏེ་བོའང་ཏེ་ནེ་ཏེ་བོ་ང་ཏང་ཨང་དག་ས་ནཱ་ལེནྡྲའི་གཙུག་ལག་ཁང་ཨང་དང་པོའི་ཀ་ཏེ་ནེ་བི་ཀྲ་མ་ཤི་ལ་ཏེ་ནེ་ཨང་གཉིས་པའི་ཀ་རྙིང་པའི་ནང་ཏེ་ནེ་གསུམ་པ་བོ་དག་ས་ང་ཏང་ཨལ་ཨ་ཟར་ཏེ་ནེ་ང་ཏང་གཙུག་ལག་སློབ་གཉེར་ཁང་ཟེར་ཏེ་ཏེ་བོ་ང་ཏང་དག་ས་ཏེ་ནེ་ང་ཏང་ཨེ་ཇིབ་ཏི་ནང་ཡོད་དེ་ནོག། ཏེ་བོ་ཏེ་ནེ་གསུམ་པའི་ཀ་ཡོང་ནོག། ཏེ་ནེ་བི་ནོ་ལ་གཙུག་ལག་ཁང་སློབ་གཉེར་ཁང་བོ་ཏེ་ནེ་ཨི་ཊ་ལི་ནང་ཡོད་དེ་ནོག། ཏེ་བོ་བཞི་པའི་ཀ་ཡོང་ནོག། འོ་ད་ཏེ་སྟིང་ནེ་ཏེ་ནེ་ང་ཏང་དག་ས་ཨོག་སི་ཊོ་རི་གཙུག་ལག་ཁང་ཞུས་ཏེ་ཏེ་ཡུ་རོབ་པའི་ནང་ཡོད་ཀྱག་གོ་ཨིང་ལེན་ཌི་ནང་ཡོད་ཀྱག། ཏེ་བོའང་ཏེ་ནེ་ཏེ་བོ་ལྔ་པའི་ཀ་འོ་ཡི་ཚང་ཀ་ཏེ་ནེ་ལྔ་བོ་མ་ལེ་ད་ཏེ་ཡང་ན་ནཱ་ལེནྡྲ་བོ་ཏེ་ནེ་བདེན་པའི་བདེན་པའི་ཏེ་ནེ་ང་ཏང་པད་ད་དུས་རབས་དང་པོའི་ཀ་ཨིན་མོལ་ལ་ནོག། ད་ཐོ་རེ་ཏེ་ནེ་ང་ཏང་དུས་རབས་མ་ནེ་ད་ང་དུས་རབས་ཞུ་ན་རྙིང་པའི་ཡང་ནེ་ཚང་མའི་སང་དང་པོའི་ཀ་ཨིན་མོལ་ལ་ནོག། ད་ཏེ་ནེ་ཐོ་རེ་ང་ཏང་ད་ཨི་ནཱ་ལེནྡྲའི་གཙུག་ལག་ཁང་བོ་ཞིག་ཅེས་སི་རྒྱུ་མཚན་བོ་ཅི་ཨིན་ཀྱག་ཏེ་སྐོར་བོ་ཞུ་ཨིན། ཏེ་ནེ་ཏེ་སྟིང་ནེ་ང་ཏང་ད་ནཱ་ལེནྡྲའི་སྐོར་བོ་ཚར་ཁན་ཙོགས་ཤིག་མོལ་ཨིན་ནའང་ད་མ་མང་པོ་འདུག། ད་ཞུས་ཏེ་ཚར་ཅེས་མི་རུག་ཨིན་ནའང་རྡོབ་རྡོབ་ཙོགས་ཞུས་ཏེ་ཨིན། ཏེ་ནེ་ཏེ་སྟིང་ནེ་པཎ་གྲུབ་17ནེ་ཁོ་རང་ཨིན་ན་མཛད་རྣམ་རེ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 ་ཡོད་ཀྱག་པ། ཏེ་བོ་སྟིང་ཅིག་ནེ་ཏེ་ནེ་ང་ཏང་ཡང་དུས་ཚོད་ཅིག་ཐོབ་ན་ཡང་ང་ཏང་གཞུང་མ་ནེ་སྟིང་ཅིག་ནེ་ཞུ་ཅེས་སི་བརྩོན་འགྲུས་ཅོ་ཨིན། ཇུ་ལེ། ཐུགས་རྗེ་ཆེ།